ନମସ୍କାର। ମୁଁ ଜୟଶ୍ରୀ ଆପଣମାନଙ୍କୁ ସ୍ୱାଗତ କରୁଛି ବିଶ୍ୱ ଖବର ୱେବ୍ ଚ୍ୟାନେଲକୁ। ବରଗଡ଼ ସଦର ବ୍ଲକ ଅନ୍ତର୍ଗତ ସତ୍ୟଧର୍ମ କୁଟୀର ବାବାମଠ ଗୁଡ଼ିସିରାଠାରେ ବହୁ ପୁରାତନ ସମୟରୁ ରଥଯାତ୍ରା ଅନୁଷ୍ଠିତ ହୋଇଆସୁଛି। 2016 ମସିହାଠାରୁ ରଥଯାତ୍ରାକୁ ମହାସମାରୋହରେ ପାଳନ କରାଯାଉଛି। ଏ ବର୍ଷ ପ୍ରଭୁ ଜଗନ୍ନାଥଙ୍କ କୃପାରୁ ଗୁଡ଼ିସିରାରେ ପ୍ରଥମ କରି ତିନିଟି ରଥ ଗଡ଼ିବାକୁ ଯାଉଛି। ସତ୍ୟଧର୍ମ କୁଟୀରର ପରିଚାଳକ ତଥା ପଣ୍ଡିତ ଡମ୍ବରୁଧର ଦେବତା ଏ ସମ୍ପର୍କରେ ସୂଚନା ପ୍ରଦାନ କରିଛନ୍ତି। ଆସନ୍ତା 20/6/2023 ଦ୍ୱିତୀୟା ତିଥିରେ ସତ୍ୟଧର୍ମ କୁଟୀର ବାବାମଠଠାରୁ ଆରମ୍ଭ କରି ନୂଆ ଗୁଡ଼ିସିରା ଖେଳ ପଡ଼ିଆ ପର୍ଯ୍ୟନ୍ତ ପ୍ରଭୁ ଜଗନ୍ନାଥ, ବଳଭଦ୍ର ଓ ମାତା ସୁଭଦ୍ରା ରଥାରୂଢ଼ ହୋଇ ବିଜେ କରିବେ। ସେହିପରି ଆସନ୍ତା ଦଶମୀ ତିଥିରେ ବାହୁଡ଼ା ଯାତ୍ରା ଅନୁଷ୍ଠିତ ହେବାକୁ ଯାଉଛି। ଗାଁର ଗନ୍ତିଆ ମହେନ୍ଦ୍ର କୁମାର ଦାସ ପୂର୍ବ ଭଳି ଛେରା ପହଁରା କାର୍ଯ୍ୟ ତୁଲେଇବେ। ଏଥର ପ୍ରଥମ କରି ଏ ଅଞ୍ଚଳରେ ତିନୋଟି ରଥ ହେବାକୁ ଥିବାରୁ ଅଞ୍ଚଳବାସୀଙ୍କ ମନରେ ବେଶ୍ ଉତ୍ସାହ, ଆନନ୍ଦ ଦେଖିବାକୁ ମିଳୁଛି। ରଥଯାତ୍ରା ପାଇଁ ଗୁଡ଼ିସିରା ତଥା ଆଖପାଖ ଗ୍ରାମବାସୀଙ୍କ ମିଳିତ ଉଦ୍ୟମରେ ବ୍ୟାପକ ପ୍ରସ୍ତୁତି କରାଯାଇଛି। ଏନେଇ କ'ଣ କହୁଛନ୍ତି ଅଞ୍ଚଳ ବାସିନ୍ଦା, ଆସନ୍ତୁ ତାଙ୍କ ମୁଖରୁ ଶୁଣିବା। ଆପଣ ଦେଖିପାରୁଥିବେ, ରଥଯାତ୍ରାର ଶେଷ ସୀମା ପଳେଇ ଆସଲାନ। ଆମର ଗୁଡ଼ିସିରାରେ ଇହାଦେ ଯୁଦ୍ଧକାଳୀନ ଭିତ୍ତିରେ ପ୍ରସ୍ତୁତି ଚାଲିଛେ। ଆଉ 100 ସିଂହର ବଫୁ ଲଗେଇକରି ପିଲାମାନେ ସବୁ କାମ କରୁଛନ୍। ରୁଦ୍ର ମେହେର। ଆଉ ଇ ରଥର ଯେନ୍ କଲର କାମ, କପଡ଼ା କାମ ହେଲେ ସବୁ ବି କରସି। ଘୁଡ଼ା ଘୁଡ଼ି କାମ ବି ଯେନ୍ ସବୁ ଇଟା ମୁଇଁ ବନାସି। ଆଉ ସବୁ ଇଟା ପିଲାମାନଙ୍କର ସହଯୋଗ କରିକରି କରସନ୍ ଯେ ତାକର ସାଙ୍ଗେ ମିଶିକରି କରସି ନିଃଶୁଳ୍କ ପୁରା। କିଛି ମୁଇଁ ସେନୁ ଅର୍ଥ କିଛି ନାଇଁ ନେବାର୍ ତେଲ୍ ଏତେ ଦିନ ତ। ଯେତେବେଲେ ଦାଦାମାନେ କହେଲେ ଆମକୁ ଯେ ରୁଦ୍ର, ତୁଇ କାମଟା କର୍ ବୋ ବୋଲି କହେଲେ ବେଲେ ମୁଇଁ ମନା ନାଇଁ କରି। ଆରୁ ଇ କାମଟା କରୁଛେଁ। ଏଥିର୍ଲାଗି କେତେବେଲେ ମୁଇଁ କେତେ ପଇସା ବି ନାଇଁ ନେବାର୍ ତେଲ୍। ଆରୁ ସବୁ ପିଲାମାନେ ସହଯୋଗ କରସନ୍ ବେଲେ ସେ ଜିନିଷଟା ହେଇପାରସି। ଆଉ ଘୁଡ଼ାମାନେ ବି ବନାସୁଁ, କପଡ଼ା କାମ ବି ହେବା। ଇହାଦେ ପିଲାମାନେ ଏଇଟା ସବେ ଜୋସ୍ରେ କାମ କରୁଛନ୍। ଆଉ ରଙ୍ଗ କାମ ଇହାଦେ ଚାଲିଛେ। ଇତାର୍ ପରେ କପଡ଼ା ସିଲେଇ କାମ ହେବା। ତାପରେ ଘୁଡ଼ାମାନେ ଲାଗ୍ବା। ଚେଷ୍ଟା କର୍ମୁ ଯେ ରଥଯାତ୍ରା 2 ଦିନର ଆଗରୁ ସବୁ ସରି ପାରବା। ଆଉ ଆଗାମୀ ଦିନରେ ଯେନ୍ତା ଗୁଟେ ଭୟଙ୍କର, ଗୁଟେ ବିରାଟ ଦୃଶ୍ୟମାନ ହେବା, ସେ ଉପରେ ସବୁ ପିଲାମାନେ ଲାଗିକରି କାମ କରୁଛନ୍ ଆଉ 100 ସିଂହର ବଫୁ ଲଗେଇକରି ସବୁ କାମ କରୁଛନ୍। ଏବେ ଯେହେତୁ ଖରା ମାସେ, ସକାଲର 5 ବଜେ ଆମର ପିଲାମାନେ ଆସିକରି ସବ୍ ଇନକେ ସବ୍ ଏକଜୁଟ ହେଇକରି ଇନ ରାତିର୍ 7, 8, 9 ବଜେ କାମ କରୁଛନ୍। ଆଉ ବହୁତ ଯୁଦ୍ଧକାଳୀନ ଭିତ୍ତିରେ କାମ ଚାଲୁଛେ ଏଥି। ଅଲଗା ବର୍ଷ ତ ଗୁଟେ ରଥ ହଉଥିଲା, ଇ ବର୍ଷ ତିନିଟା ରଥ ହଉଛି। ବେଲେ ଅଲଗା ବର୍ଷ ଗୁଟେ ରଥରେ କାମ ଯେନ୍ତା କରୁଥିଲୁ, ଏଥର ତିନିଟା ରଥରେ କାମ କରିବାକୁ ପଡୁଛେ। ବେଲେ କାମ ତ ବେଶୀ ଭିଡ଼ ପଡୁଛେ। ବାକି ପୁରୀରେ ଯେନ୍ତା ତିନିଟା ରଥ ହେସି, ଆମର୍ ଗାଁରେ ଏଥର ତିନିଟା ରଥ ହଉଛି। ବେଲେ ଆମକୁ ଗୁଟେ ଔଷଧ ଲାଗୁଛେ, ଗୁଟେ ଉତ୍ସାହ ଲାଗୁଛେ। ବେଲେ ଇ ବର୍ଷ କେନ୍ତେ ଆମର୍ ଗାଁନ ଟିକେ ଭଲ୍ କରି ଯାତ୍ରା ହେବା ଯେ ଆମେ ସେ ଚେଷ୍ଟା କରମୁ। ଅକ୍ଷୟ ତୃତୀୟା ଦିନ ଆମର୍ ଏ କାମଟା ଷ୍ଟାର୍ଟ ହେଇଛେ। ଆଉ ଏତ୍କି ଦିନ ଯାକ ଚାଲିଛେ, ଦେଲେ ଆମର୍ ପିଲାମାନଙ୍କର ଉତ୍ସାହରେ ଲାଗିକରି ସବ୍ ଭଲ୍ ଭାବେ କରୁଛନ୍ କାମ୍ ମାନେ। ଆଉ କମ୍ ଦିନରେ ରେଡି ହେଇଯିବା ରଥ ଆମର୍। କିଶୋର ଚନ୍ଦ୍ର ଦାସ, ଗୁଡ଼ିସିରା। ଶ୍ରୀ ଜଗନ୍ନାଥ ରଥଯାତ୍ରା ଆମର ଏଇ ବାବା ମଠର ଆବାହନ କାଳରୁ ଆରମ୍ଭ ହୋଇଥିଲା, କିନ୍ତୁ ଭିତରେ ଖାଲି ତାର ପୂଜାର୍ଚ୍ଚନା ହେଉଥିଲା। ଆଉ 2016 ମସିହାରୁ ଗୋଟିଏ ରଥରେ ତିନି ବିଗ୍ରହ ବିଜେ କଲେ। ଆଉ କରୋନା ସତ୍ତ୍ୱେ 2 ବର୍ଷ ବନ୍ଦ ଥିଲା। ଆଉ ବର୍ତ୍ତମାନ ପର୍ଯ୍ୟନ୍ତ ଏତେ ଜୋରସୋରରେ ପ୍ରସ୍ତୁତି ଚାଲିଛି। ଆଉ ଚଳିତ ବର୍ଷ ତିନି ବିଗ୍ରହଙ୍କର ତିନିଟା ରଥରେ ବିଜେ କରିବେ। ଆଉ ଅକ୍ଷୟ ତୃତୀୟା ଦିନ ରଥ ଅନୁକୂଳ ହେଇକିରି ବର୍ତ୍ତମାନ ସୁଦ୍ଧା ରଙ୍ଗ କାମ ଚାଲିଛି। 20 ତାରିଖ ଦ୍ୱିତୀୟା ତିଥିରେ ବିଭିନ୍ନ ସଂକୀର୍ତ୍ତନ ଦଳ, ଘଣ୍ଟପାର୍ଟି, ନାଗରା, ତାମକୁଡ଼ୁ, ମହିଳା ସଂକୀର୍ତ୍ତନ, ସମସ୍ତଙ୍କର ଇଏରେ ପହଣ୍ଡି ବିଜେ କରି ଆମର ଗ୍ରାମର ଗନ୍ତିଆ ମହେନ୍ଦ୍ର କୁମାର ଦାସ, ସେ ନିଜେ ଛେରା ପହଁରା କାମ କରନ୍ତି। ଆଉ ଆମର ଏଇ ମଠର ଯିଏ ପୂଜା ପ୍ରତିନିଧିତ୍ୱ କରୁଛନ୍ତି, ସେ ହେଲେ ଡମରୁଧର ଦେବତା, ତାଙ୍କର ସଭାପତିତ୍ୱରେ ପୂଜାର୍ଚ୍ଚନା କାର୍ଯ୍ୟ ଜୋରସୋରରେ ଚାଲେ। ଆମର ଇ ଜାଗା ଚାରି ଧାମର ପୁଣ୍ୟସ୍ଥଳୀ ଜାଗା ହେ। ଆଉର ଏଠାନେ ଯେ ଆନନ୍ଦାନନ୍ଦ ଆବାଲ ବ୍ରହ୍ମଯୋଗୀ ମହାରାଜ ଇ ଜାଗାର ଅଧିପତି ସ୍ଥିତି ଲୋଗାନ ସେ। ଆଉ ଏଠାନେ ରଥ 1982 ସାଲନୁ ତାମାନେ ଯେନ୍ ଆଇଛନ୍ ଇ ଜାଗାରେ, ସେତେ ଦିନ ତାମାନେ ଚାଲୁଥିଲା ରଥଟା, କିନ୍ତୁ ଡାଣକେ ନେଇ ଯାଉଥାଇ। ତ ଯେତେବେଲେ ଆମର ଇ ପାଞ୍ଚପାଲି ଗ୍ରାମବାସୀ ତାହାକୁ ଆନିକରି ସ୍ଥାପନା କରିଥିଲେ, ସେମାନେ ଯେତେବେଲେ ପ୍ରାର୍ଥନା କଲେ, ତାକର ଆଜ୍ଞାରୁ 16 ସାଲନୁ ଇ ରଥଟା ଆମର ଡାଣକେ ଯାଉଛି। ଇ ବର୍ଷ ପ୍ରଭୁଙ୍କର ଫେର୍ ଇଚ୍ଛା ହେଲା ଯେ ଅଲଗା ଅଲଗା ରଥରେ ମୁଇଁ ବସିକରି ଯିମି ବୋଇଲେ ଜଗନ୍ନାଥ ଭଗବାନ। ତ ସେଥିର୍ କି ତିନିଟା ରଥ ବାହାରୁଛେ, ଆରୁ ଗୁଟେ ରଥରେ ଜଗନ୍ନାଥ ବସବେ, ଗୁଟେ ରଥରେ ବଳଭଦ୍ର ବସବେ, ଗୁଟେ ରଥରେ ସୁଭଦ୍ରା ବସବେ। ଆନନ୍ଦ ମାନେ ନେବାର୍ ଲାଗି ଆଉ ଟିକେ ଆଜ୍ଞା ହେଲା ଯେତେବେଲେ ସମସ୍ତଙ୍କର କଣ୍ଠରେ ବସିକରି ଭଗବାନ ଇଟା ସବୁ କରଉଛନ୍। ତାକର ଇଚ୍ଛା ହେ, ତାକର ଇଚ୍ଛା ନାଇଁ ହେଲେ ତ ହେଇ ନାଇଁ ପାରେ। ଏଇ ମଠରୁ ତିନି ରଥ ବାହାରି ଆମର ନୂଆ ଗୁଡ଼ିସିରା ରଥ ପଡ଼ିଆ ରେ ତିନି ରଥ ସମାବେଶ ହେବ। ଆଉ ସେଇଦିନ ସବୁ ଲୋକଙ୍କର ଦର୍ଶନ, ଖୋଲା ଦର୍ଶନ ପାଇପାରିବେ। ଏଇ ରଥଯାତ୍ରା ଆମର ଅଞ୍ଚଳର ଗୋଟେ ବଡ଼ ପ୍ରମୁଖ ପର୍ବ। ଆଉ ବିଶେଷ କରି ଅକ୍ଷୟ ତୃତୀୟା ତିଥି ଠାରୁ ଜାତି, ଧର୍ମ, ବର୍ଣ୍ଣ ନିର୍ବିଶେଷରେ ସମସ୍ତେ ଏକାକାର ହୋଇ ସମସ୍ତଙ୍କର ମାନସିକ, ଆର୍ଥିକ ସହଯୋଗ ଦିନ ରାତି ସମସ୍ତେ ଦିଅନ୍ତି। ପୁରୀ ରଥଯାତ୍ରା ଯେମିତି କିମ୍ବା ଆମର ଭଟ୍ରି ରଥଯାତ୍ରା ଯେମିତି ହୁଏ, ଏଇ ରଥଯାତ୍ରାକୁ ଆମେ ସେମିତି ହିସାବରେ।